ዳለ ዲብ ህሌኩም ሰላመትነ ትከበቶ ሓይሳም ወሓይሳት መተቅብለትና፣ ምን እሊ እንዴ አትሌና ናይ ዮም ምሴት አርእስ አክባር እግል ንቀድም እግልኩም ቱ። ውዛረት ዓፍየት ዲብ በንታት ፍዲት ሰኒ ስርግልት ክምሰል ህሌት ተሐበራ። ዲብ አቅሊም ጋሽ በርካ መትነፍዖት ድድ ባልዒን ለአከስስ አትፋዝዖት ገብአ ሀላ። ዲብ አቅሊም ምግብ ሳምን ተማዚም ሸባባት ሰርገለት። ዲብ ሱዳን ለቃንጸ ሐርብ አስክ እላ ለአተላለ ሀላ። ሩስያ ወስዑድያ ዲብ መስኩበት ዐዳጋ ብትሮል ከድመ ህለያ። ዲብ አርጀንቲና ዐደዮ ሕማም ሐዝ ዳንግ በህለት ዌልካም ዲብ ልዳቀብ መጽአ በህላ። አርእስ አክባር ታብዕ ጸንሐኩም፣ አዜ ህዬ ዲብ ተፋሲል አክባር እግል ንትዐዴ ቱ። እብ መቃይስ መነዘመት ዓፍየት እዲነ ዲብ ኤረትርያ መትመዳድ ፍዲት ዝያድ 98 ምእታይት ክምሰልቱ፣ እት ውዛረት ዓፍየት መክተብ በራምጅ ፍዲት ወጠን ሸርሐ። መስኡል ናይለ መክተብ አሰይድ ቴድሮስ ይሕደጎ ምስል ኤሪና ዲበ ወደያ መቃበለት፣ ቴታኑስ፣ ፖልዮ፣ እንካኒፎ ወብዕድ ዲብ አጀኒት ልትረአ ለዐለ ሕማማት እብ ፍዲት እግል ራቀቦቱ ቅዱር ክምሰል ሀላ እንዴ ሐበራ፣ እት ሰነት 1990 ዐደድ ሞት አጀኒት ምን ተሐት 5 ሰነት 153 ምን አልፍ ለዐለ፣ ዲብ ሰነት 2020 ዲብ 39 ምን አልፍ፣ ናይ ምን ተሐት ሰነት ህዬ ምን 97 ዲብ 30 ክምሰል ከረ አብርሃ። እት ዐድነ ዲብ ደረጀት መራቀበት ባጽሕ ለሀለ ሕማማት እት ድወል ግዋሬ ልሳዕ ሰበት ኢበደ ላኪን፣ ዲብላ ዲብ ሕዱድ ለህለያ 22 ምዴርየት ትሉሉይ መታብዐት ወመራቀባት ክምሰል ገብእመ ሐበራ። እት ወሬሕ ኖቨምበር ናይ ሰነት 2022 ለገብአት አወላይት ፊራሮ ሰረጣን ርሕም እብ ደረጀት ወጠን ዝያድ 93 ምእታይት ዕውትት ክምሰል ዐለት እንዴ ሐበረ ህዬ፣ 80 ምእታይት ደረሳ ለልትረከበ ዲበን ዝያድ 225 አልፍ አዋልድ ክም ፈደአየ ሐቆለ ሐበራ፣ መሻረከት ናይ ኩሎም ሰብ ሽርከት ለትትሐመድ ክምሰል ዐለትመ ወድሐ። ካልኣይት ደውረት ፊራሮ ወጠን ፍዲት ሰረጣን ርሕም ዲብ አቃሊም ቅብለት በሐር ቀያሕ፣ ጋሽ በርካ ወግብለት በሐር ቀያሕ ምን ዮም 8 እስክ 12 ማዮ፣ ዲብ አቃሊም ዐንሰበ፣ ግብለት ወምግብ ህዬ ምን ዮም 29 ማዮ እስክ 2 ጁን እግል ትሰርገል ለለአትሐዜ መዳሊት ጋብእ ክምሰል ሀላ አብርሃ። እትለ ካልኣይት ደውረት ለዲብ ሰልፋይት ደውረት ለትፈደአያ ወለ እብ ለትፈናተ አስባብ ለኢትፈደአያ አዋልድ እግል ልትፈደአ ክምሰልቱ አሰይድ ቴድሮስ እብ ተውሳክ ወደሐ። ወራታት መክተብ እድንያይ በራምጅ ፍዲት፣ ንዙም በራምጅ ፍዲት አጀኒት ወዐመሲ ታብዖት፣ መራቀበት እግሉ ወእግሉ ለለአትሐዘ አላት ፍዲት አዳለዮት ክምሰልሁመ ፊራሮ ወጠን ነዘሞት ወሰርገሎት ለከምኩም ቱ። ፈዛዐት ሐረስቶት ዲብ መትነፍዖት ድድ ባልዒን እግል ትደቀብ ጅህድ ገብአ ሀላ። ዝያድ ሐብሬ መንሱር ዑስማን እግል ትቀድም እግልናቱ። እት አቅሊም ጋሽ በርካ፣ ፈዛዐት ወፈህም ሐረስቶት ዲብ ራትዐት ገበይ መትነፍዖት ድድ ባልዒን እግል ወቀሎት፣ እተይ ሐርስ እግል ዓበዮት ለገብእ ጅህድ፣ ፍገሪት ሰኔት ትትረከብ ምኑ ክም ህሌት ተሐበረ። መስኡል ፈርዕ ከደማት መራቀበት አቅሊም አሰይድ ሐጎስ ገብረማርያም ምስል ኤሪና እት ለወደየ መቃበለት፣ እተይ እግል ረዘቆት እንዴ ትበህላ፣ ዲብ መንፈዐት ለልውዕል ድድ ባልዒን ላቱ ኪማእያት ለለአተልዩ መሻክል እት ወግም እብለ ለአታ፣ ሳፊ ወዋጅብ ንዛም ለተበዐ ሌጠ እግል ልግበእ ክም ወጅብ ወደሐ። ዲብ ዓፍየት ተዐብ ለጠልብ ፈርያት ሐርስ፣ ዓፍየት ሸቃለ ወንዋይ ክምሰልሁመ ክስሐ ጨበል፣ ማይ ወሀዋእ ሰበት ለአተሌ፣ መትነፍዖት ድድ ባልዒን ኪማእያት ናይ አክር ሕርያን እግል ልግበእ ወጅብ ለቤለ አሰይድ ሐጎስ፣ ሐረስቶት ዝያደ ዲብ ንዙም አብሳራት መዳፍዐት ባልዒን በህለት ነዳፈት ወጂበት ናይ ግራህ፣ መባደለት አዝረአት መትነፋዕ፣ ከሃለት ለቦም አዝረአት ወሽፍር ጠቢዐት መትነፋዕ እግል ልትከደም እቡ አትፋቀደ። አሰይድ ሐጎስ እንዴ አትላ፣ ድድ ባልዒን ኪማእያት ምህም ዶል ገብእ፣ ገበይ መትነፍዖቱ ወእግል ልግበእ ለወጅብ መትደጋግ ለከስስ መምርሒታት ሰበት ህላ፣ እብ ሰብ መቅደረት እግል ልግበእ እብ ተውሳክ ተሐሰበ። አቅሊም ጋሽ በርከ፣ እት ረአስ ለብውተ ርሕብና አካናት ሐርስ፣ ምስል ክልኤ ደውለት ለልትሓደድ ሰበት ቱ፣ በረ ምን ቃኑን ለለአተ ድድ ባልዒን እግል ራቀቦት ምስል ለትከስሶም ጀሀት እብ መትዓዋን፣ ድቁብ ወራታት መራቀበት ገብእ ክም ጸንሐ ወለሔሰት ፈዛዐት ጥውርት ክም ህሌት ወደሐ። አሰይድ ሐጎስ ገብረማርያም ዲብ ደንጎባ፣ እተይ እግል ረዘቆት እት ለገብእ ጅህድ፣ ሐረስቶት እብ ለትትቀደሮም ጥዉር ሽፍር ወድድ ባልዒን እንዴ ሸነከው፣ ዲብ መትነፈዖት ሽፍር ጠቢዐት ወድድ ባልዒን እግል ልረክዞ ትፋና። ሸባብ ፋዜዕ መትነዛም ትሩድ እግል ሰእዮብ ፈጅር ዲብ ሐንቴ ለትብል ስቅራት ምን ዮም 20 ማርስ እስክ 10 አፕሪል ዲብ 12 ምዴርየት አቅሊም ግብለት ሳምን መትነዛም ሸባባት እብ ናያረት ሰርገላ። ለበራምጅ ፈን፣ መጅግራታት ዕልም፣ ዕፌ ፍጥር ወሰናዐት ክምሰልሁመ ለለአትሐዜ ሰሚናራት ወአትናያት ፈዳብያም ደረሳ ለከምከመ ክም ዐላ ወኪል ኤሪና ሐበራ። መስኡል መሕበር ሸባብ ወደረሰ ኤረትርያ አቅሊም ግብለት አሰይድ ግርማይ ገብሩ እተ አስመዐ ከሊመት፣ ለእግደ ሀደፍ ናይለ በርናምጅ እብ ገበይ ጅግራ በቃዐት ሸባብ ክምሰል ተዐቤ ወዲ ክምሰልቱ ሐቆለ ሸርሐ፣ እብ ዓመት ዝያድ 1600 ሻብ ክምሰል ሻረከው አብርሃ። ፋዜዕ ወመፍርያይ ሻብ ለእግደ ርዝቅ ወጠን ሰበቱ እግል ረበዮቱ ወብንየቱ ፊራሩ ንዝምት ውድየት መርሐለት ለጠልቡ ክምሰልቱ ሸርሐ። መሻርከት ዲበ ሀበው ረአይ ለሳምን ምን ፈተሾት መቅደረት ለአመመ ጅግራ እንዴ ሐልፈት፣ መዕነውየት ደረሰ ፈዳብያም ለአትወቅል ወዲብ ፈን ወፍጥር ለአሻቁ መቅደረቶም እግል ልጠውሮ ለሰዴ ክምሰል ዐለት ሐበረው። ሙደራእ ምዴርያት እብ ጀህቶም፣ ፍቲ ሽቅል ወተዕሊም ለመልካ ክምሰልሁመ ሰዋልፍ ምጅተማዕ ለወርሰ ሻብ ወጠኒ እግል ልትበኔ ትሉሉይ ወለልአዳምዕ እሊ ለመስል በራምጃት ምህም ሰበት ቱ፣ ምስል መሕበር ወጠን ሸባብ ወደረሰ ኤረትርያ እንዴ ገብአት ገብእ መዓወነት እግል ልሽቀው ቱ ክምሰልቱ አከደው። ዲብ ምዴርየት ኡምሌ፣ ምዴርየት፣ ዐፍወን፣ ዲብ እዳረት ደዋይሕ ኡምሌ ምዴርየት ፈሮ ከደማታ ለአንበተት ዕያደት ዲብ አድመኖት ዓፍየት ምጅተማዕ እብ ዓመት እት መራዐየት አጀኒት ህዬ እብ ፍንቲት ፍገሪት ዐባይ ሰርግል ህሌት። መስኡል ለዕያደት ሴድያይ ነርስ ጃብር ዐብደለ እግል ኤሪና ዲብ ሀበየ ሐብሬ፣ እላ ዲብ ሰነት 2019 ከደማተ ለአንበተት ዕያደት መሓደራት ዲብ ነዝም ፈዛዐት ምጅተማዕ እንዴ ወቀለት፣ ሕማማት ዲብ ዳፍዖት ዶር ወቁል ተአገዴ ክምሰል ህሌት አፍሀማ። ዲብ ሰልፋይ ርቦዕ ናይ እለ ሰነት ጎና መራዐየት ለወደየ ዐመሰ ዐደደን እብ 5 ምእታይት ዲበ መአሰሰት ዓፍየት ለወልደየ ህዬ እብ 78 ምእታይት ክምሰል ዐባ፣ መትመዳት ፍድኢት እበ 18 ምእታይት ክምሰል ወሰከ ለሐበራ ሴድያይ ነርስ ጃብር፣ እሊ ዲባ ትትሐዘ ደረጀት እግል ልብጸሕ እብ ለትወቀለት ልትከደም ክምሰል ሀላ ሸርሐ። እዳርይን እዳራት ደዋይሕ ደናንሎ ወአይሮማሌ እብ ጀህቶም፣ ለዕያደት ዲብ አድመኖት ዓፍየት ምጅተማዕ እብ ዓመት ዲብ አንቀሶት ሞት እም ወጅነ ህዬ ፍንቱይ ወድዩ ለህሌት ዶር ዐቢ ክምሰልቱ እንዴ ሸርሐው፣ እግለ ሔሰት ፍገሪት ዐረብየት እስዓፍ እግል ትትሀየቦም አትፋቀደው። ዕያደት ኡምሌ መጥመጦርለ እግል ስካን እዳራት ደዋይሕ አሮማይሌ፣ ማልካ፣ ደናንሎ ወሩባ ሐዳስ ለተህይቡ ከደማት ናይ ሕክምና ዲብ ነዳፈት ድዋር ለልዐዱ ወለኢልዐዱ ሕማማት ክምሰልሁመ እግል ልሸነክ ለቡ ዐዋዲ ዴረት ለረከዛት ፋዝዖት ወመሓደራት ክምሰል ነዝም ለሐብሬ እብ ተውሳክ ተአፍህም። ዲብ አህምየት ተዕሊም ወምስጢር ደረሳይ ዕዉት ለረከዘ መሓደራት ዲብ ዮም 19 ወ20 አፕሪል እግል ደረሰ ካልአይት ደረጀት መዳርስ ባጽዕ ትነዘመ። እት ፈርዕ ውዛረት ተዕሊም አቅሊም ቅብለት በሐር ቀያሕ መስኡል ብሑስ ወጣወሮት መቅደረት አዳም እስታዝ ግርማይ ዘርኢያቆብ ዲበ ቀደመዩ ሸሬሕ፣ ዶር ዓይለት፣ ድዋር ወቤት ምህሮ ዲብ ረበዮት ዕዉት ወባቅዕ ደረሳይ ሐቆለ ተውዴሕ ዲቡ ቀደመ። ደረሳ ሃይባሙ ቱ ለህለው በክት ርሒብ እብ ዋጅብ እግል ልትነፍዖ እቡ ወአምሮም እግል ለአውስዖ አትፋቀዳ። እስታዝ ግርማይ ህግያሁ እብ አተላላይ ምን ቀደም ምህሮ እስክ አወላይት ደረጀት ለልትሀየብ ርቱብ አካዳሚ ክምሰልሁመ ድሩስ ምህነት ወፈንየት ዲብ ፍዕል ለልትዐዴ መብደእ ሌጠ ክምሰልቱ ሐቆለ ሸርሐ፣ ለዐበ ምህሮ ሽቁል ክምሰልቱ አፍሀማ። መስኡል መሕበር ወጠን ሸባብ ወደረሰ ኤረትርያ ምዴርየት ባጽዕ ሻብ ዳዊት ተክሎም እብ ጀሀቱ፣ ሀደፍ ናይላ መሓደራት ሕስር ወፈዛዐት ደረሰ ዲብ ተዕሊም እግል ልትወቀል ክምሰልሁመ፣ ደረሰ ዝያድ ኬድመት ወመፍርየት እግል ልግብኦ ለአልአትናይት ክምሰልቱ ወእግል ለአተላሌ ክምሰልቡ አብርሃ። እተ መሓደራት ዝያድ 740 ደረሳይ ካልኣይት ደረጀት መዳርስ ሰምሀር ወእምባ ገደም ሹሩካም ዐለው። ከሓይሳም ወሓይሳት መተቅብለትና፣ አዜ ህዬ ሐቆለ መትዐደይት ሙሲቀት አክባር ካርጅ እቡ እግል ነአቅብለኩም ቱ። ዲብ ሱዳን ምን ዮም 15 አፕሪል እት ፍንጌ ዴሽ ሕኩመት ሱዳን ወቅዋት አዳዕም ሰሬዕ ዲብ መዲነት ከርቱም ወድዋራት ብዕድ ገብእ ለሀለ ሐርብ ስላሕ ለአተላለ ክምሰል ሀለ ተሐበራ። ለእት ፍንጌ ጀነራል ዐብደልፈታሕ አልቡርሃን ወጀነራል መሐመድ ሐምዳን ደግሎ ለልትመራሕ ቅዋት አዳዕም ሰሬዕ ገብእ ለሀለ ሐርብ እግል አብጠሮቱ፣ እብ ሰበብ ቃድያት ምጅተማዕ ዒድ አልፈጥር ምን ሳዖታት እስክ ናይ አምዕሎታት አብጠሮት ዘብጥ እግል ልግባእ እብላ ገብአ ጀርቤታት እብ መደጋጋም ክምሰል ካየዳ ልትሐበር ሀላ። ለሐርብ ዲብ ሱዳን ክቡድ ረብሸት ዓፍየት ወእቅትሳድ ሰበት ሰበባ፣ አላፍ ሱዳንይን ዲብ ለሔሰት ሓለት ዲብ ሀላ አካናት ደውለቶም ወድወል ግዋሬ ክምሰል ለጀው፣ መዋጥኒን ብዕዳት ድወል ወምንላ ድወል እግል ልፍገሮ እምቡታም ክምሰል ህለው ተሐበራ። እበ ሐርብ ዝያድ 400 አብርያእ ክምሰል ቀተለው ወዝያድ 3000 ክምሰል ጃርሐው መሕበር ሰብ ምህነት ሕክምና ሱዳን ዲበ አፍገረዩ ተቃሪር ሐበራ። ሩስያ ወስዑድያ ዲብ መስኩበት ዐዳጋ ብትሮል እዲና እግል ልክደማ ሸርሐያ። ርኢስ ሩስያ ቭላድሚር ፑቲን ወዌርሳይ ክርሲ ስዑድያ መሐመድ ቢን ሰልማን መትዓዋን ክልኢተን ለደውለት ዲብ መስኩበት ናይ እድንያ ዐዳጋ ብትሮል እባ ወድዩ ለሀላ ጅህድ ጋንዓም ክምሰልቶም ክም ሸርሐው ዔማታት አክባር ሐበረያ። ክልኢቶም ለሜርሐት እሊ ለሐበረው ምን ማሌ 21 አፕሪል ዲባ ወደው ህድግ እብ ተለፎን ቱ። ህድጎም እብ አሳሱ ዲበ ቃድየት እት ፍንጌ መነዘመት መፍርየት ወመስድረት ብትሮል ድወል ሩስያ ለብዲበን አንፋርላ መነዘመት ለኢገብአያ በህለት ኦፔክ ጀሜዕ ለአትበጽሐት እትፋቅየት አንቀሶት ፈርያት ለረከዘ ክም ዐለ ህዬ ተሐበራ። መነዘመት መፍርየት ወመስድረት ብትሮል ድወል በህለት ኦፔክ ጀሜዕ፣ ዐዳጋ ብትሮል እዲና መስኩበት እግል ልርከብ ዲብ ሰነት 2016 ክምሰል አንፋር መነዘመት ለኢገብአያ ክም ሩስያ ላተን መፍርየት ብትሮል ኦፔክ ጀሜዕ ለሰማ ሸሪካት ክምሰል ተአሰሳ ልዘከር። ዲብ እንቡተት ናይ እሊ ወሬሕ ጎነ ህዬ ኦፔክ ጀሜዕ ዐዳጋ ብትሮል እዲና እግል ለአትሀዲ፣ ዲብ ክል አምዕል 1.16 ሚልዮን በርሚል አንቀሶት ፈርያት እግል ሊደ ክምሰል ቀረራ ልትአመር። ለምስዳር ዲብ ሩስያ ሐቆለ ወደያሁ መኔዕ ደማነት ለተህይብ ገበይ እግል ለአክደ መሻክል ጋብእተን ለሀላ ድወል ምውዳቅ ጸሓይ ዱቅሪ ለሸምል ክምሰልታመ ልትሐበር። ዲብ አርጀንቲና እብ ንክሸት ሐናኒት እባ ጀሬት ዐደዩ ሕማም ሐዝ ዳንግ ፊቨር በህለት ዌልካም ምን ልውሕዶ አርበዕ ነፈር ክምሰል ሞተው ተሐበራ። እሊ ለዲብ እንክር ቅብለት ምፍጋር ጸሓይ ለደውለት ጃሪ ለሀላ ዐደዩ ሕማም ምን ልውሕዶ ዝያድ 60 ነፈር ክምሰል መአሰሰት ዓፍየት እግል ልርገዶ ቅሱባም ክምሰል ህለው ተሐበራ። ለዐደዩ ሐቆ ሰነት 2020 ዲባ ደውለት ምነ ሰጀለ ለትኬለማ ክምሰልቱ ለሸርሐ ተቃሪር፣ ዲብ ሐድ መራቀበት እግል ትእቴ ሐናኒት ለትትፋረ ዲቡ ወእግል ልሸነክ ጅህድ ትሩድ ገብእ ክምሰል ሀለ ሕኩመት አርጀንቲና ሕብርት ህሌት። ዛህረት ዐደዮ ሐዝ ዳንግ ዲብ ድወል ግብለት አሜሪካ ወረይም ምፍጋር ጸሓይ አስያ እብ ትሉሉይ ክምሰል ልትርኤ ለልሐብር ተቃሪር፣ እብ ሰበብ እሊ ህዬ ዲብ ክል ሰነት አርወሐት ዐስሮታት አንፋር ክምሰል በዴ ለአፍህም። ከገድም ሓይሳም ወሓይሳት መተቅብላትና ናይ ዮም ምሴት አክባር እዴነ ተምም። ርእስ አክባር እግል እድገም እግልኩም። ውዛረት ዓፍየት ዲብ መትመዳድ ፍድኢት ክምሰል ሰርገለት ሐበራ። ዲብ አቅሊም ጋሽ በርካ መትነፈዕ ድድ ባልዒን ለከስስ መሓደራት ተሀየባ። ዲብ አቅሊም ግብለት ሳምን ተናዚም ሸባብ ሰርገላት። ዲብ ሱዳን ለቀንጸ ሐርብ እስክ እላ ለአተላለ ሀላ። ሩስያ ወስዑድያ ዲብ ሀወኖት ዐዳገ ብትሮል እዲና ክምሰል ልሳደያ ሸርሐያ። ዲብ አርጀንቲና ዐደዮ ሕማም ሐዝ ዳንግ ዲብ አዳም መደረት ሰብብ ክም ሀላ ተሐበራ። ከገድም ሓይሳም ወሓይሳት መተቅብላትና፣ እግል ዮም ምሴት ዱሉይ ለዐለ አክባር ዲብ እላ ታምም ሀላ። ምሴት በኪተት።